ສະມາຄົມແມ່ບ້ານກອງບັນຊາການກອງທັບໄທຄັບ ເພິ່ນໄດ້ມີການຈັດກິດຈະກຳສາທາລະນະກຸສົນໃນພື້ນທີ່ຈັງຫວັດນະຄອນພະນົມຄັບ. ທີ່ໂຮງຮຽນບ້ານນາແກນ້ອຍ ອຳເພີນາແກ ຈັງຫວັດນະຄອນພະນົມ, ຄຸນປະວິນາ ບຸນຕານົນ ນາຍົກສະມາຄົມແມ່ບ້ານກອງບັນຊາການກອງທັບໄທ ພ້ອມຄະນະ ເດີນທາງມາຈັດກິດຈະກຳສາທາລະນະກຸສົນ ມອບເງິນສະໜັບສະໜູນສະຖານສຶກສາ, ອຸປະກອນການຮຽນ, ອຸປະກອນກິລາ, ອຸປະກອນເຮັດຄວາມສະອາດ, ອາຫານກ່ອງເຊັດບັອກ ແລະ ໄອສະຄຣີມນະຄັບ ໃຫ້ແກ່ຄະນະຄູ ແລະ ກະນັກຮຽນໂຮງຮຽນບ້ານນາແກນ້ອຍ ເພື່ອສະໜັບສະໜູນການສຶກສາ ແລະ ສົ່ງເສີມຄຸນນະພາບຊີວິດຂອງເຍົາວະຊົນໃນພື້ນທີ່. ໂດຍມີພັນເອກ ຈັກກະພັນ ພຸດສຸວັນ ຜູ້ບັງຄັບໜ່ວຍພັດທະນາການເຄື່ອນທີ່ 22 ໃຫ້ການຕ້ອນຮັບ. ຈາກນັ້ນຄັບ ຄະນະກໍໄດ້ເດີນທາງໄປຍັງໜ່ວຍພັດທະນາການເຄື່ອນທີ່ 22 ບ້ານທາງຫຼວງ ໝູ່ທີ 8 ຕຳບົນບ້ານແກ້ງ ອຳເພີນາແກ ເພື່ອຢ້ຽມບຳລຸງຂວັນກຳລັງພົນ ແລະ ກະຄອບຄົວກຳລັງພົນ, ພ້ອມຢ້ຽມຊົມກຸ່ມສົ່ງເສີມອາຊີບ ທີ່ໜ່ວຍໃຫ້ການສະໜັບສະໜູນ, ລວມເຖິງຮ່ວມຮັບປະທານອາຫານກາງເວັນນະຄັບ ກັບກຳລັງພົນ ແລະ ກະມອບຖົງຍັງຊີບ ເພື່ອເປັນຂວັນກຳລັງໃຈ, ຊ່ອຍແບ່ງເບົາພາລະຄ່າໃຊ້ຈ່າຍໃນການດຳລົງຊີບຂອງກຳລັງພົນ ແລະ ກະຄອບຄົວຄັບ.